གཙོ་བོ་ཡེ་ཤུའི་མོལས། དཀོན་མཆོག་གི་མོལ་ཁན་བོ་ཁྱོ་ཞའེ་ཚོར་ཏེ་ཨིན་ནོག། རང་ངི་ཞི་མད་མན་པ་ཞན་མ་ཉམ་པོ་ལུས་འབྲེལ་མ་ཅོ། ཨིན་ནའང་ངའེ་ཁྱོ་ཞའ་ཟེར་རད། བུ་མོའ་ལུས་འབྲེལ་ལི་དོད་པ་ཉམ་པོ་ལྟ་ཁན་བོའེ་ཁོ་རང་ངི་སྙིང་ངི་ནང་ང་ཁོ་རང་ངི་ཞི་མད་མན་ཁན་ནི་ཏེ་བུ་མོ་ཉམ་པོ་ལུས་འབྲེལ་ཅོས་ཏེ་ཨིན་ནོག། གལ་ཏེ་ཁྱོ་རང་ངི་མིག་གཡས་པའེ་ཁྱོ་རང་ང་སྡིག་པ་ཅོ་ཅུག་གད་ན་ཏེ་མིག་པོ་དྲུས་ཏེ་ཕངས་ཏོང་། ལུས་གང་པོ་དམྱལ་བའེ་ནང་ང་ཕང་ངེ་སང་ལུས་སི་ཁག་ཅིག་མེད་ཁན་ཆ་ན་གྱལ། ཡང་གལ་ཏེ་ཁྱོ་རང་ངི་ལག་པ་གཡས་པའེ་ཁྱོ་རང་ང་སྡིག་པ་ཅོ་ཅུག་གད་ན་ཏེ་ལག་པ་ཅད་དེ་ཕངས་ཏོང་། ལུས་གང་པོ་དམྱལ་བའེ་ནང་ང་ཕང་ངེ་སང་ལུས་སི་ཁག་ཅིག་མེད་ཁན་ཆ་ན་གྱལ། གཙོ་བོ་ཡེ་ཤུའི་མོལས། ཁྱོ་ཞའེ་འི་བོ་ཚོར་ཏེ་ཨིན་ནོག། ན་མ་ཅད་ཁན་ནི་བུ་ཚའེ་ཁོ་རང་ངི་ན་མ་ཅད་ཁན་བོའ་ཅད་ཁན་ནི་ལག་ཁྱེར་ཏང་གོས། ཨིན་ནའང་ངའེ་ཁྱོ་ཞ་གུན་ལ་ཟེར་རད། རང་ངི་ཞི་མད་མན་ཁན་ཉམ་པོ་ལུས་འབྲེལ་ཅོ་ཅེས་སི་ནས་ལུགས་མ་གཏོགས་སུ་ཞིག་གི་ཁོ་རང་ངི་ན་མ་ཅད་ན་ཁོའེ་ཏེ་བུ་མོ་བོའ་ལོག་གཡེམ་ཅོ་ཅུགས་ཏེ་ཨིན་ནོག། ཡང་ཏེ་བུ་མོ་ཉམ་པོ་ན་མ་ཅོ་ཁན་བོའང་ལོག་གཡེམ་ཅོས་ཏེ་ཨིན་ནོག། གཙོ་བོ་ཡེ་ཤུའི་མོལས། ང་དང་ངི་ཕ་མེས་པོ་གུན་ལ་འི་ཟེར་ཁན་བོའང་ཁྱོ་ཞ་གུན་ནི་ཚོར་ཏེ་ཨིན་ནོག། མནའ་ཁུར་ཁན་བོ་མ་ཅག། ཨིན་ནའང་ཁྱོ་ཞའེ་གཙོ་བོ་ཉམ་པོ་མནའ་ཁུར་ཁན་བོ་གྲུབ་ཅུག། ཨིན་ནའང་ངའེ་ཁྱོ་ཞའ་ཟེར་རད། མནའ་མ་ནེ་མ་ཁུར་ཤིག། ནམ་ཁའེ་མནའ་མ་ཁུར། ཅིའ་ཟེར་ན་ནམ་ཁའ་ནི་དཀོན་མཆོག་གི་ཞུགས་ཁྲི་ཨིན། ཡ་ཇིག་རྟེན་ནི་མནའ་མ་ཁུར། ཅིའ་ཟེར་ན་ཇིག་རྟེན་ནི་ཀ་དཀོན་མཆོག་གི་ཞབས་བོར་ར་ཛད་ད་ནོག། ཡ་ཡེ་རུ་ཤ་ལེམ་མི་མནའ་མ་ཁུར། ཅིའ་ཟེར་ན་ཡེ་རུ་ཤ་ལེམ་ནི་དྲག་པོ་གྱལ་པོའེ་གྱལ་ས་ཨིན། རང་ངི་མགོའེ་མནའ་མ་ཁུར། ཅིའ་ཟེར་ན་ཁྱོ་ཞའ་ཁྱོ་ཞའེ་སྐྲ་ཅིག་གང་དཀར་པོ་ཡ་ནག་པོ་ཅོ་ཉན་ན་མ་ནོག། ཁྱོ་ཞའེ་ལན་བོ་ཨིན་ན་ཨིན་ཡ་མན་ན་མན་ཟེར། ཅིའ་ཟེར་ན་འི་གུན་ནི་སང་ཐལ་ཏེ་ཅི་ཞིག་ཟེར་ནའང་ཤེ་ཏཱན་ངན་པ་ནེ་ཇུང་ང་ནོག། གཙོ་བོ་ཡེ་ཤུའི་མོལས། ཁྱོ་ཞའེ་འི་བོའང་ཚོར་ཏེ་ཨིན་ནོག། ཆད་པ་སྐྱོན་བོ་ནང་ཛོབས་གོས། མིག་གི་ལན་ལ་མིག། སོའི་ལན་ལ་སོ། ཨིན་ནའང་ངའེ་ཁྱོ་ཞའ་ཟེར་རད། ཁྱོ་ཞའ་ངན་པ་ཅོ་ཁན་བོའ་ཏེན་ན་ཙོགས་ལན་མ་ཏང་ཤིག། གལ་ཏེ་སུ་ཞིག་གི་འགྲམ་པ་གཡས་པ་འགྲམ་ལྕག་ཏང་ན་འགྲམ་པ་གཡོན་མའང་འགྲམ་ལྕག་ལེན་ན་ལ་སྟོན། གལ་ཏེ་སུ་ཞིག་གི་ཁྱོ་རང་ང་སྐྱོན་བཀལ་ཏེ་ཁྲིམས་ཁུང་ང་ཁྱེར་ཏེ་ཆད་པའེ་ཚུལ་ལ་ཁྱོ་རང་ངི་དྲིན་ལན་བོ་ཏོང་ཟེར་ན་རང་ངི་གོས་པོའང་ཏང་སྟོང་། གལ་ཏེ་སུ་ཞིག་གི་ཁྱོ་ཞའ་ཀི་ལོ་མི་ཊར་1་ཝང་ཏངས་ཏེ་གྲུལ་ཅུག་ན་ཁོ་ཉམ་པོ་ཀི་ལོ་མི་ཊར་2་གྲུལ་ཏོང་། ཏོང་ཟེར་ཁན་བོའ་ཏང་སྟོང་། ཁྱོ་ཞའེ་ཀ་སྐྱིའ་ཡོངས་ཁན་བོའ་ལག་སྟོང་ང་ལམ་མ་ཅུག། གཙོ་བོ་ཡེ་ཤུའི་མོལས། ཁྱོ་ཞ་གུན་ནི་འི་བོ་ཚོར་ཏེ་ཨིན་ནོག། ཁྱིམ་མཚེས་པ་ཅམས་པ་ཡང་དགྲ་བོ་གུན་ལ་ནཕ་རད་ཅོས། ཨིན་ནའང་ངའེ་ཁྱོ་ཞའ་ཟེར་རད། དགྲ་བོ་གུན་ལ་ཅམས་པ་ཅོས། ཡང་ཁྱོ་ཞའ་ནགས་བར་དོ་སྟན་ཁན་གུན་ནི་ཕིའ་སྨོན་ལམ་ཏོབ། ཏེ་ཟུག་ཅོ་ན་ཁྱོ་ཞ་ནམ་ཁའ་ཞུགས་ཁན་ནི་ཡབ་བི་ལམ་མི་ཀ་གྲུལ་ལ་ནོག། ཉི་མའེ་འོད་དང་ཆར་པ་གུན་དཀོན་མཆོག་གི་ཟང་ངན་མ་ཕིའ་མི་ཚང་མ་ལ་སལ་ལ་ནོག། གལ་ཏེ་ཁྱོ་ཞའ་ཅམས་པ་ཅོ་ཁན་གུན་ལ་ཁྱོ་ཞའེ་ཅམས་པ་ཅོ་ན་ཁྱོ་ཞའ་སོལ་རས་ཅིའ་ཐོབ་ཨིན། མགོ་སྐོར་ཏང་ཁན་ནི་ཁྲལ་ནེན་ཁན་གུན་ཡང་ཏེ་ཟུག་ཅོའ་ནོག། གལ་ཏེ་ཁྱོ་ཞའེ་སྤུན་ལ་ཅིག་པོའ་ལོན་ཧྲུལ་ན་ཞན་མ་གུན་ནི་སང་ཁྱོ་ཞའེ་མང་ང་ཞིག་ཅི་ཅོས་ཏེ་ཨིན། ཞན་ཆོས་ལུགས་སི་མི་གུན་ཡང་ཏེ་ཟུག་ཅོའ་མ་ནོག་ག། ཏེ་བོའེ་ཕིའ་ཁྱོ་ཞའེ་ནམ་ཁའེ་ཡབ་ཕུན་སུམ་ཚོགས་པ་ཞུགས་ཁན་ཙོགས་ལ་ཁྱོ་ཞའང་ཕུན་སུམ་ཚོགས་པ་ཡོང་གོས།